ܟܡܐ ܟܡܠܝܢܐ ܥܡܝܟܘ ܚܙܘܝ̈ܐ ܕܣܘܒܘܪܘ TV ܒܟܪܘܠܬܝܕܢ ܕܐܕܝܘܡ ܒܘ ܦܣܘܩܝܕܢ ܕܚܙܐ ܠܢ ܢܘܗܪܐ ܕܡܓܓܘܠܝܢܐ ܘܡܦܫܩܝܢܐ ܙܐ ܬܪܐܘ ܣܘܘܕܐ ܕܬܘܝ ܒܝܢ ܕܡܪܢ ܝܫܘܥ ܡܫܝܚܐ ܘܐܦܪ̈ܝܫܐ ܥܠܝ ܐܣܝܪܘܬܐ ܒܝܢ ܕܝ ܡܫܠܡܢܘܬܐ ܕܣܒܐ ܘܦܘܩܕܢܐ ܕܐܠܗܐ. ܡܢ ܝܐ ܐܘ ܦܘܫܩܐ ܕܘ ܣܘܘܕܢܐ ܟܕܕܥܝܢܐ ܠܗ ܙܐ ܬܪ ܥܡ ܐܒܘܢ ܚܘܪܝܐ ܐܝܘܒ ܣܛܝܦܢ ܐܘ ܟܗܢܐ ܕܝ ܥܕܬܐ ܕܡܪܝ ܡܬܝ ܘܡܪܝ ܐܒܪܗܡ ܒܘ ܐܬܪܐ ܕܣܘܝܕ. ܒܪܟ ܡܪܝ ܐܒܘܢܐ، ܒܫܝܢܐ ܘܒܫܠܡܐ ܐܒܚܘܢܐ ܩܐ ܚܪܬܐ ܥܠ ܦܪܣ ܚܙܘܐ ܕܣܘܒܘܪܘ TV. ܐܠܗܐ ܒܪܟ، ܒܫܝܢܐ ܘܒܫܠܡܐ، ܫܠܡܐ ܐܠܟ ܠܚܙܘܝ̈ܐ ܝܩܝܪ̈ܐ، ܘܛܘܒܝܢܐ ܡܐܠܗܐ ܒܝܠܢ ܡܠܬܐ ܡܘܬܪܢܝܬܐ ܐܠܢ ܘܠܚܙܘܝ̈ܐ ܝܩܝܪ̈ܐ ܟܠ. ܐܡܝܢ. ܬܘܕܝ ܣܓܝ ܐܒܘܢܐ. ܟܕ ܐܡܪܠܢ ܟܡܓܓܘܠܝܢܐ ܥܠ ܐܘ ܣܘܘܕܐ ܕܬܘܝ ܒܝܢ ܕܡܪܢ ܝܫܘܥ ܡܫܝܚܐ ܘܕܐܦܪ̈ܝܫܐ، ܐܠܐ ܒܩܕܡܝܬܐ ܕܫܡܥܝܢܐ ܐܘ ܦܣܘܩܐ ܕܘ ܐܘܢܓܠܝܘܢ ܡܢܟܘ ܐܒܘܢܐ، ܡܘ ܐܘܢܓܠܝܘܢ ܕܡܬܝ، ܐܨܚܚܐ ܕ15 ܘܡܢܝܢܐ، ܡܘ ܡܢܝܢܐ ܕ1 ܠ11. ܦܩܘܕܘܢ ܐܒܘܢܐ. ܒܫܡ ܐܒܐ ܘܒܪܐ ܘܪܘܚܐ ܩܕܝܫܐ، ܚܕ ܐܠܗܐ ܫܪܝܪܐ. ܐܡܝܢ. ܢܩܠܝܐ ܐܬܢ ܐܟ ܟܬܘܒܐ ܐܦܪܝܫܝܐ ܓܒ ܡܪܢ ܝܫܘܥ ܡܫܝܚܐ ܡܘܪܫܬܐ ܘܐܡܝܪܗ: ܩܝ ܐܢܬ ܬܠܡܝ̈ܕܟ ܟܛܘܪܝ ܐܝ ܡܫܠܡܘܬܐ ܕܩܫܝܫ̈ܐ ܘܗܢ ܠܐ ܟܡܫܝܪܝ ܐܝܕܘܬܝܗܝ ܐܝܢܐ ܩܕ ܟܐܟܠܝ ܠܚܡܐ. ܡܕܥܪ ܠܗ ܡܪܢ ܘܐܡܝܪܗ ܐܠܗ: ܗܬܘ ܣܬܝ ܩܝ ܟܛܘܪܝܬܘ ܐܘ ܦܘܩܕܢܐ ܕܐܠܗܐ ܒܣܒܒ ܕܝ ܡܫܠܡܘܬܕܟܘ؟ ܐܠܗܐ ܡܘܨܐ ܠܗ ܘܐܡܝܪܗ: ܡܝܩܪ ܐܡܟ ܘܒܒܘܟ. ܡܐ ܟܡܨܥܪ ܐܒܐ ܐܘ ܐܡܐ ܡܘܬܐ ܟܡܝܬ. ܐܡܐ ܗܬܘ ܟܐܡܪܝܬܘ: ܡܐ ܟܕܐܡܪ ܠܘ ܒܒܝܕܝ ܠܘ ܠܝܡܝܕܝ ܩܘܪܒܢܐ، ܗܢܐ ܟܝܬܪ ܡܢܝ، ܐܝܢܐ ܩܠܝܐ ܠܐ ܟܡܝܩܪ ܐܘ ܒܒܐ ܘܝܡܐ. ܘܗܘܟܐ ܡܒܛܠܟܘ ܦܘܩܕܢܐ ܕܐܠܗܐ ܒܣܒܒ ܕܝ ܡܫܠܡܘܬܕܟܘ. ܝܐ ܢܘܣܒܝ ܒܬ̈ܐ، ܛܒܐ ܡܬܢܒܐ ܠܗ ܥܠܝܟܘ ܐܫܥܝܐ ܢܒܝܐ ܕܐܡܝܪܗ: ܛܘܥܡܢܐ، ܦܝܡܝ ܟܡܝܩܪ ܠܝ ܒܣܦܘ̈ܬܝܕܝ، ܐܡܐ ܠܒܝ ܪܚܘܩܐ ܓܪܒܐ ܡܢܝ. ܘܒܛܝܠܐ ܐܝܕ ܥܠ ܟܠܝܐ ܟܥܒܕܝ ܠܝ ܘܗܢܐ ܟܣܝܡܝ ܝܠܦܢ̈ܐ ܒܟܬܝ ܗܢܐ ܘܨܝܐ ܦܘܩܕܢ̈ܐ ܕܐܢܘܫ. ܢܩܠܝܐ ܩܪܐ ܠܗ ܠܘ ܟܢܫܐ ܘܐܡܝܪܗ: ܫܡܥܘ، ܦܗܡܘ. ܠܐ ܡܕ ܕܥܒܪ ܠܘ ܦܝܡܐ ܟܡܢܓܣ ܐܘ ܒܪܢܫܐ، ܒܠܐ ܡܕ ܕܢܦܩ ܒܘ ܦܝܡܐ ܗܢܐ ܟܡܢܓܣ ܐܘ ܒܪܢܫܐ. ܬܫܒܚܬܐ ܠܡܪܝܐ ܠܥܠܡ ܥܠܡܝܢ. ܐܡܝܢ. ܐܡܝܢ. ܐܒܘܢܐ، ܒܩܕܡܝܬܐ ܙܐ ܕܥܪܝܢܐ ܐܘ ܗܘܟܐ ܡܝܕܝܢܐ ܐܫܡܘ ܚܝܪܬܐ ܡܟܬܒܙܒܢܝܬܐ ܘܡܪܕܘܬܢܝܬܐ ܠܘ ܣܘܘܕܐ ܘܠܘ ܡܡܠܠܐ ܕܬܘܝ ܒܝܢ ܕܡܪܢ ܝܫܘܥ ܡܫܝܚܐ ܘܕܐܦܪܝܫܝܐ، ܒܩܕܡܝܬܐ ܕܘ ܨܚܚܝܕܢ ܕܩܪܐ ܠܢ. ܛܒܐ ܡܪܝ، ܐܚܢܐ ܒܘ ܟܬܒܐ ܩܕܝܫܐ دايماً ܩܕ ܩܪܝܢܐ ܐܘܢܓܠܝܘܢ ܡܚܟܝܢܐ ܟܠ ܩܪܝܬܐ، ܟܠ آية ܒܘ ܣܝܩܝܕܐ ܚܕ، ܝܥܢܝ ܕܐ ܗܪ ܚܘܙ ܡܐ ܩܝ ܐܡܝܪܐ ܘܐܝܕܐ ܐܡܝܪܐ ܘܡܢ ܝܘ ܣܒܒ ܕܐܡܝܪܗ ܡܪܢ ܝܫܘܥ ܡܫܝܚܐ. ܚܘܕܝ ܪܩ ܟܘܒܘܝ ܦܬܠܘ ܡܚܕܐ ܘܟܘܒܘܝ ܐܥܠܐ ܗܝܡܢܘܬܐ ܟܘܬܒ ܡܫܩܠܗ. ܦܐ ܘܫܘܪܝܢܐ إنه دايماً ܚܕ ܩܕ ܦܫܩ ܐܘ ܡܫܓܠ لازم ܚܕ ܐܝ ܡܠܬܐ ܐܝ آية ܕܘܟܬܐ ܒܘ ܐܘܢܓܠܝܘܢ ܚܘܙ ܡܟܬ ܢܝܩܡ ܡܢܐ ܡܟܬ ܦܬܪܐ ܩܝ ܐܡܝܪܐ ܘܐܝܕܐ ܒܘ ܥܡ ܡܐ ܟܡܫܓܠ ܘܩܝ ܫܓܝܠܐ ܗܘܟܐ. حتى ܕܚܕ ܚܘܕܐ ܦܘܗܡܐ ܩܐ ܡܣܬܟܠܢܘܬܐ ܕܝܕܝ ܡܣܬܟܠܢܘܬܐ ܛܠܬܐ. ܦܐ ܐܘ ܣܘܘܕܐ ܕܗܘܝ ܒܝܢ ܡܪܢ ܝܫܘܥ ܡܫܝܚܐ ܘܟܐܡܪ ܐܟ ܟܬܘܒ ܐܦܪܝܫܝܐ، ܐܟ ܟܬܘܒ ܐܦܪܝܫܝܐ ܗܢܝ ܟܡܕܡܝܢܐ طوائف ܐܘ ܒܠܟܐ ܡܢܝ ܢܩܠ ܗܘ حزب ܣܬܝ، ܗܘ ܓܒܘ ܕܝܗܘܕܝ̈ܐ. ܘܙܒܢܐ ܟܬܘܐ ܬܠܬܐ ܓܒ̈ܐ ܐܘ طوائف ܒܝܢ ܝܗܘܕܝ̈ܐ. ܗܢܐ ܐܦܪܝܫܝܐ ܘܐܟ ܟܬܘܒܐ ܘܐܙܕܘܩܝܐ. ܘܒܘܬ ܟܐ ܗܘܢ ܣܬܝ ܐܣܝܢܝ̈ܐ ܘܟܝܬܘ ܒܪܢܡܘܣܝ̈ܐ ܘܟܬܢܝ غيراني، ܟܬܢܝ الغيورين. ܗܪܘܢܐ. ܦܐ ܐܚܢ ܫܘ طوائف ܐܢܝ ܐܘ أحزاب ܐܢܝ، خاصة ܐܬܪܝ ܚܪ̈ܝܐ ܓܒ̈ܐ ܗܘܝܢܐ، ܠܐ ܗܘܝܢܐ طوائف. ܒܣ ܐܘܠ ܬܠܬܐ، ܐܡܪܢܝ ܟܬܘܒܐ، ܦܪ̈ܝܫܐ، ܙܕܘܩܝܐ، ܗܢܝ طوائف ܓܒܝ ܝܗܘܕܝ̈ܐ ܗܘܝܢܐ، ܟܠ ܚܕ ܟܬܠܗ توجه مختلف ܘܥܡ ܚܕܘܕܐ، ܒܓܠܒܐ ܚܝܪܢܘܬܐ ܠܐ ܚܝܐ ܠܝ ܗܝܡܢܘܬܐ، ܒܓܠܒܐ ܦܪܫܘܢܐ ܒܝܢܘܬܝܗܝ. ܒܣ ܩܕ ܟܘܬܢ ܗܘܐ ܥܡ ܡܪܢ ܝܫܘܥ ܡܫܝܚܐ، ܡܬܚܕܝ ܗܘܐ ܥܡ ܚܕܘܕܐ، إنه ܟܚܘܙܢ إنه ܗܢܐ ܟܡܫܟܠ خطر علي، فلازم ܚܠܨܝ ܡܢܗ. فمع إنه ܐܦܪܝܫܝܐ ܐܟ ܟܬܘܒܐ ضد ܚܕܘܕܐ ܗܘܝܢܐ، ܒܓܠܒܐ ܦܪܫܘܢܐ ܒܝܢܘܬܝܗܝ. ܒܣ ܩܕ ܡܪܢ ܝܫܘܥ ܡܫܝܚܐ ܡܫܓܠ ܗܘܐ ܥܠ ܐܘ ܪܥܝܐ، ܥܠ ܡܣܩܝܒܬܐ ܕܟܬܝܒܐ ܓܒ ܟܠܗ. ܦܐ ܐܬܪܝ ܡܬܦܩܝ ܗܘܘ ܥܡ ܚܕܕܐ ܘܟܘܬܠܢ ܐܫܒܘܢ ܕܡܚܪܒܝ ܘܡܒܛܠܝ ܐܘ ܡܓܬܠܝ ܐܫܓܠܝ ܥܡ ܡܪܢ ܝܫܘܥ ܡܫܝܚܐ. ܦܐ ܟܬܐ ܗܢܝ ܪܢܝ ܐܘ ܡܣܬܟܢܘܬܐ ܡܝܕܝ ܠܐܚܝ ܘܡܫܝܚܐ ܐܬܐ ܡܣܬܟܢܘܬܐ ܚܕܬܐ ܘܪܘܚܬܐ ܘܦܬܚܬܐ، ܛܠܐ ܠܐܚܝ، ܦܐ ܗܢܝ ܠܐ ܩܕܪܝ ܡܩܒܠܝ ܗܘ ܚܕ ܡܝܕܝ. ܦܐ ܐܬܪܝ ܡܬܦܩܐ ܥܡ ܚܕܕܐ رغم ܟܬܘܐ ܦܪܝܫܘܬܐ ܒܝܢܬܝܗܝ خلاف، لكن ܗܘܢ ܚܕ ܘܐܬܢ ܕܡܓܕܝ ܥܡ ܡܪܢ ܝܫܘܥ ܡܫܝܚܐ ܘܕܩܕܪܝ ܡܒܛܠܝ ܐܝ ܟܪܙܐ ܕܝ. ܦܐ ܗܕܝ ܐܝ خلفية ثقافية ܐܘ تاريخية إنه ܩܝ ܟܘܬܠܢ ܡܫܓܘܠܝ ܥܡ ܡܫܝܚܐ إنه ܦܐܫ ܟܡܫܟܠ خطر ܥܠܝܗܝ إنه ܠܐܝ ܕܪܒܐ ܩܕܪܝ ܡܒܛܠܝ ܐܘ ܡܝܕܢܐ حتى ܗܢܝ ܟܘܫܝ ثابوتي ܒܟܪܣܛܝܢܘܬܐ ܘܒܕܒܘܬܐ ܕܟܝܒܝܢܐ ܥܡ. ܐܝܢ ܐܒܘܢܐ. طيب، ܥܘܕܐ ܐܝ ܕܪܒܐ ܐܚܢܢ ܟܝܒܢ ܦܗܡܝܢܐ ܘܡܣܬܟܠܝܢܐ ܐܘ انتقاد ܕܡܪܠܗ ܡܪܢ ܝܫܘܥ ܡܫܝܚܐ ܠܦܪܝܫܝ̈ܐ ܘܠܟܬܘܒ̈ܐ ܥܠ ܐܘ ܡܝܕܐ ܕܣܡܐ، ܝܥܢܝ مقابل ܕܡܝܢܐ ܐܝ ܡܫܠܡܢܘܬܐ ܕܣܒ̈ܐ ܐܘ ܕܩܫܝܫ̈ܐ مقابل ܕܦܘܩܕܢܐ ܕܐܠܗܐ. ܐܘ ܟܬܒܐ ܩܕܝܫܐ طبعا، خاصة ܓܘ خروج ܐܘ ܒܬثنية ܐܘ ܠܘܝ̈ܐ ܘܒܬثنية ܗܢܝ ܟܠܗ ܦܘܩܕܢ̈ܐ ܕܐܠܗܐ ܘܝܢܝ ܐܝ ܕܪܒܐ لازم إنسان ܣܘܝ ܡܢܝ شريعة ܕܐܠܗܐ ܘܠܘ ܥܡܘ. لكن ܐܬܢ ܐ ܦܪܝܫܝ̈ܐ ܘܐ ܟܬܘܒ̈ܐ ܡܘܙܕܝ ܡܝܕܘܢ̈ܐ على أساس ܟܫܪܚܝ ܙܬܪ ܠܘ ܥܡܘ ܐܝ ܕܪܒܐ ܩܕܪܝ ܥܝܫܝ. ܦܐ حتى ܦܘܩܕܢ̈ܐ ܡܢ ܩܡ ܪܘܚܝܐ على إنه ܟܫܪܚܝ ܡܝܕܐ ܕܗܐ ܐܬܝ ܒܘ ܣܦܪܐ ܕܠܘܝ̈ܐ ܐܘ ܒܘ ܣܦܪܐ ܕܒܬثنية. ܘܡܐ حتى ܡܝܕܘܢ̈ܐ غلبة ܡܝܕܝ. ܦܐ ܐܘ ܥܡܘ ܦܐܫ ܛܥܝ ܐܘ ܦܘܩܕܢܐ ܕܐܠܗܐ ܡܢܝܘ ܘܡܝܕܐ ܗܢܐ ܓܡܘܨܢ. ܐܘ ܥܡܘ للأسف ܠܘ ܕܥܝ ܗܘܐ. ܠܐ ܬܘܚܕ ܥܕܘ مثلا ܟܬܒܐ ܩܕܝܫܐ ܒܟܬܒܐ ܕܝܕܘ ܟܠ ܚܕ، ܟܠ ܚܕ ܟܝܒܝ ܟܬܒܐ ܩܕܝܫܐ ܩܘܪܐ ܡܟܝ ܡܢ ܐܠܗܐ ܡܨܐ ܠܗ. ܐܝܢܐ ܩܢܝܘ ܠܐ ܬܘܐ ܟܬܒܐ ܡܦܠܘ ܒܝܢܘ ܕܝܕܘ ܠܘ ܥܡܘ. ܦܐ ܐ ܦܪܝܫܝ̈ܐ ܘܐ ܟܬܘܒ̈ܐ ܡܢ ܗܡܝ ܗܘܘ، ܗܢܝ ܗܘܘ. ܒܣ ܥܡ ܐܘ ܙܒܢܐ ܪܚܝܩܝ ܡܝܕܐ ܕܟܐܡܪ ܟܬܒܐ ܩܕܝܫܐ ܘܡܝܕܐ ܕܗܢܐ ܟܡܦܣܪܝ. ܦܐ ܗܘܝ ܦܪܝܫܘܬܐ، ܦܐ ܦܐܫ ܛܥܢ ܡܢ ܟܐܡܪ ܐܠܗܐ ܘܦܐܫ ܟܡܪܟܙܝ ܣܝܡܝ control ܙܬܪ ܥܠ ܡܝܕܐ ܕܗܢܐ ܟܡܦܫܩܝ ܠܗ. ܘإنسان ܘܦܘܫܘܩܐ ܒܝܢ ܚܕ ܠܘ ܚܪܢܐ، ܒܝܢ ܟܬܘܒܐ، ܒܝܢ ܟܗܢܐ ܚܪܢܐ، ܒܝܢ ܚܕ ܚܟܡܐ ܚܪܢܐ، ܟܝ ܬܦܘܪ ܫܘܪܐ غلبة. ܦܐ ܪܚܝܩܝ ܡܘ ܪܢܝܘ ܕܐܠܗܐ، ܡܘ ܡܝܬܘ ܕܐܠܗܐ، ܘܦܐܫ ܟܠ ܚܕ ܟܘܒܐ مثبت إنه ܐܝܢܐ ܐܘ ܫܘܦܐ ܕܝ ܗܝ ܬܪܝܨܐ ܝܘ، ܐܝܢܐ ܟܡܫܓܠ ܬܪܝܨܐ، ܐܝܢܐ ܟܡܦܫܩ ܬܪܝܨܐ، ܦܐ ܪܚܝܩܝ ܡܘ جوهر، ܡܘ ܣܝܘܡܐ ܟܬܝܘ الأول، ܘܦܐܫܝ ܗܢܐ ܒܡܝܕܘܢ̈ܐ ܗܢܐ ܟܡܘܨܢ، ܗܢܐ ܟܦܪܙܝ، ܗܢܐ ܟܫܪܚܝ. ܦܐ ܗܘܝ غلبة ܦܪܝܫܘܬܐ ܘܪܚܝܩܝ. ܦܐ ܐܬܐ ܡܫܝܚܐ طبعا ܛܪܨ ܡܝܕܐ ܕܟܐܡܪ ܐܠܗܐ ܘܡܝܕܐ ܕܐܝ ܕܪܒܐ ܟܡܠܦܝ ܗܢܐ ܠܘ ܥܡܘ. ܘܦܘܪܫܘܢܢܐ ܕܪܚܝܩܝ ܡܝܢܐ، ܟܘܒܐ ܢܘܫܬܘ ܡܛܪ ܠܩܚܪܝܬܘ، ܐܝ ܡܠܬܐ ܕܐܠܗܐ ܡܢܝܘ. ܟܬܒܐ ܩܕܝܫܐ ܡܘ ܟܫܘܪܐ. ܐܝ وصية ܒܘ ܟܬܒܐ ܐܝ ܕܪܒܐ ܟܬܘܬܐ، ܐܝ ܕܪܒܐ ܗܬܘ ܟܡܠܦܝܬܘ ܠܗ. ܦܐ غلبة ܢܩܠܘܬ ܗܘܝ ضد وصية ܟܬܒܐ ܩܕܝܫܐ ܟܘܡܐ ܗܢܐ ܟܫܪܚܝ ܠܗ ܡܝܕܐ ܚܪܢܐ، ܥܡܘ ܫܪܚ ܘܪܚܩܘ ܗܘܢ ܠܘ ܩܒܠ ܕܘ ܦܘܩܕܢܐ ܕܘ وصية ܕܐܠܗܐ. ܦܐ ܡܫܝܚܐ ܐܬܐ ܕܡܛܪܨ ܐܘ ܡܝܕܢܐ، ܠܘ ܦܝܫܝ ܪܚܘܩܐ ܡܢ ܡܠܬܐ ܕܐܠܗܐ، ܒܠܐ ܕܥܪܝ ܠܝ ܫܬܐܣܬܐ ܬܪܝܨܬܐ ܟܬܝܘ ܗܝ ܡܠܬܐ ܕܐܠܗܐ، ܠܝ ܫܬܐܣܬܐ ܕܝ ܗܝܡܢܘܬܐ ܕܥܝܫܝܢܐ ܐܠܗܐ ܠܚܝ̈ܐ. ܐܝܢ ܐܒܘܢܐ، ܕܐܬܝܢܐ ܠܝ ܐܣܘܣܐ ܕܬܠܬܐ ܕܟܐܡܪ ܐܝܒܐ ܡܪܢ ܝܫܘܥ ܡܫܝܚܐ، ܠܡܢ ܗܬܘ ܣܬܐ ܟܬܘܪܝܬܘ ܐܘ ܦܘܩܕܢܐ ܕܐܠܗܐ ܠܓܢ ܥܝܕܬܟܘ. ܐܝ ܕܪܒܐ ܟܝܒܢ ܦܗܡܝܢܐ ܐܝ ܐܘܠܨܝܘܬܐ ܕܘ ܢܘܩܙܢܐ ܒܚܝ̈ܐ ܕܝ ܡܫܝܚܘܬܐ ܒܝܘܡܢ̈ܐ ܕܐܚܢܢ ܟܚܝܝܢܢ. طبعا ܐܝ وصيات ܕܡܪܠܗ ܡܫܝܚܐ ܫܒܚܘ ܠܫܡܗ، ܐܝ ܕܬܠܬܐ ܡܪܠܗ ܐܝ ܕܪܒܐ ܗܬܘ ܣܬܐ ܟܬܘܪܝܬܘ ܐܝ وصية ܕܐܠܗܐ ܒܣܡܐ ܕܝ ܦܘܢܬܟܘ. ܥܡ ܐܘ ܙܒܢܐ ܣܬܐ ܢܩܘܬ ܣܬܐ ܒܝ ܥܕܬܐ، مثلا ܒܘ ܕܘܪܐ ܒܕܘܪܐ ܡܨܥܝܐ، ܢܩܐ ܕܝ ܥܕܬܐ ܗܝ ܚܟܡܐ ܗܘܐ ܒܐܘܪܘܦܐ، ܗܝ ܐܣܬܢܐܦܝ ܒܐܝܬܘ ܒܗܘܟܐ ܦܘܠܝ. ܦܐܫ ܟܡܛܒܩܝ ܟܡܝܠܐ محاكم التفتيش، ܦܐ ܐܘ ܚܣܝܘ ܐܘ ܦܘܟܟ ܡܘ ܟܐܡܪ ܗܘ ܡܠܟܘܐ ܥܠ ܐܘ ܥܡܘ. ܦܐ ܪܚܝܩܝ ܡܘ ܟܬܒܐ ܩܕܝܫܐ ܟܐܡܪ، ܐܝ ܡܪܚܡܘܢܘܬܘ، ܐܝ ܚܘܒܘ ܪܚܝܩܝ ܡܢܘ ܦܐܫ ܟܐܘܠܦܝ ܗܠ ܐܠܝ ܕܟܒܥܝ. ܦܐ ܐܝ ܕܪܒܐ ܐܘ ܟܘܟܢܘ ܐܘ ܚܣܝܘ ܐܘ ܦܛܪܝܪܟܘ ܟܐܘܬܝ ܚܘܟܡ ܡܥܕܒܘ ܗܢܘ ܡܚܝܘ ܠܗ، ܝܥܢܝ ܟܬܘ ܓܪܒܝ ܡܕܘܢܐ ܟܡܥܕܒܝ ܐܘ ܥܡܘ، ܐܫܒܘ ܛܘܥܪ ܠܝ ܗܝܡܢܘܬܘ. ܟܬܒܐ ܩܕܝܫܐ ܠܐ ܟܐܡܪ ܗܘܟܐ، ܐܘܢܓܠܝܘܢ ܠܐ ܟܐܡܪ ܗܘܟܐ. ܡܫܝܚܐ ܫܘܒܚܐ ܠܫܡܗ ܩܕ ܟܘܪܙ ܗܘܐ، ܟܘܪܙ ܗܘܐ ܐܡܪܐ ܡܢ ܟܬܠܗ ܐܬܘ ܕܫܘܒܥܐ ܬܪܘ ܫܘܡܐ. ܡܢ ܠܟ ܫܘܒܥܐ ܡܨܛܦܢ. ܒܣ ܙܒܢܐ ܣܝ ܥܕܬܐ ܐܣܬܢܐܦܝ ܠܗ ܒܗܘܟܐ ܡܕܝ، ܡܕܘܢܐ ܡܨܥܘܝܐ ܩܕ ܐܡܪ ܠܝ، محاكم تفتيش، ܟܡܥܕܒܝ ܗܘܘ، ܩܛܠܝ ܗܘܘ، ܡܘܩܠܝ ܗܘܘ ܢܘܫ̈ܐ، ܩܝܠܐ إنه ܦܐܫ ܛܗܪ روحية، إنه ܦܐܫ ܗܢܢ ܐܫܠܝܛܘܢܝ. ܟܡܣܬܥܡܠܝ أساليب ܟܬܢܐ ܕܒܪܝܬܘ، ܕܓܘܪܫܝ ܐܘ ܥܡܘ ܠܝ ܗܝܡܢܘܬܘ. ܦܐ ܠܓܪ ܗܘܟܐ ܒܕܘܪܢܐ ܐܘ ܥܡܘ ܪܚܩ ܥܕܬܘ إنه ܗܢܢ ܪܚܝܩܝ ܡܘ ܐܘܢܓܠܝܘܢ، ܗܢܢ ܪܚܝܩܝ ܡܘ ܡܒܨܝܪܐ ܡܫܝܚܘ، ܦܐܫ ܟܘܣܝܢܝ ܡܕܝ ܗܢܢ ܟܒܥܢܝ. ܦܐ ܢܒܗܝܢܐ ܪܘܚܝܢܐ إنه ܠܘ ܕܙܢ ܐܚܢܢ ܣܬܝ ܘܡܠܟܝܢܐ ܒܬܪ ܒܕ ܐܚܢܢ ܟܘܫܪܚܝܢܐ ܘܐܚܢܢ ܟܘܣܝܡܝܢܐ، ܐܝܩܪܐ ܥܐܕܐ ܡܢܝܘ لازم ܥܡܐ ܗܘܟܐ ܕܐܡܪ. ܠܟ ܗܘ إنسان ܦܘܫ متفتح ܒܘ رأي ܕܝܗ، لأنه ܡܩܕ ܬܘܝܢܘ ܐܘ افتكار ܕܝܗ ܐܘ رأي ܕܝܗ ܒܪܢܘܫܘܢܘ. ܠܟ ܝܘܣܩܢܘ ܥܠܡܐ ܬܘܝܢܘ ܐܘ ܗܘܢܢܘ ܘܠܒܢܣ ܡܘܟܐ ܠܝ ܒܪܝܬܬܐ. ܦܐ ܐܘ ܚܪܢܐ ܣܬܝ ܟܬܠܗ ܗܘܟܐ، ܐܘ ܚܪܢܐ ܣܬܝ ܟܬܠܗ ܗܘܟܐ. ܦܐ ܟܠ ܚܕܘܬܐ متمسك ܒܘ رأي ܕܝܗ، ܡܢ ܗܘܝ ܪܚܩܝܢܐ ܡܘ ܐܘܢܓܠܝܘܢ، ܡܘ تفسير، ܡܘ ܐܝܡܬ آية ܡܘܟܡ ܘܐܚܢܢ ܡܘܟܡ ܡܦܣܪܝܢܐ. ܦܐ ܗܬܐ غلبة ܢܩܠܘܬ، ܝܥܢܝ، ܒܠܘ ܒܣ ܒܕܘܪܐ ܡܨܥܘܝܐ ܣܬܝ، حتى ܒܘ ܙܒܢܢܘ ܣܬܝ ܟܬ غلبة ܢܘܫ، ܟܙܒܛܝ ܠܘܦܐ ܕܘ ܬܠܝܦܘ ܘܟܛܪܢ، ܝܥܢܝ، ܛܪܢ ܡܘ جوهر، ܡܘ ܣܝܘܡܘ ܕܘ موضوع، إنه ܐܝ ܕܪܒܘ ܐܚܢܢ لازم ܥܝܫܝܢܐ ܐܝ ܡܠܬܘ. ܦܐ لازم ܠܘ ܛܘܪܝܢܐ ܐܝ وصية ܕܐܠܘܟܘ ܠܣܒܒ ܠܝ ܡܫܠܡܘܢܘܬܘ. ܡܫܠܡܘܢܘܬܘ مهمة ܝܘ. ܐܚܢܢ ܩܕ ܡܫܠܡܘܢܘܬܘ ܠܘ معنى تقليد، ܐܚܢܢ ܟܥܕܬܐ، ܐܚܢܢ ܥܕܬܐ تقليدية ܕܡܫܠܡܘܢܘܬܘ، ܟܡ ܝܩܪܝܢܐ ܐܝ ܡܫܠܡܘܢܘܬܘ، ܟܬܠܢ ܝܩܘܪܘ ܘܡܚܝܢܐ ܐܝܠܗ، ܒܣ ܢܩܕ ܐܝ ܡܫܠܡܘܢܘܬܘ ܬܘܝ ܠܘ ܩܒܠ ܕܘ ܟܬܒܐ ܩܕܝܫܘ، ܢܩܕ ܟܒܛܠܘ. لأنه ܒܘ شروط ܕܝ ܡܫܠܡܘܢܘܬܘ ܟܬܘ ܬܪܝܨܬܘ، لازم ܬܘܝ متوافقة ܐܘ ܟܬܠܗ ܐܘܝܘܬܘ ܥܡ ܟܬܒܐ ܩܕܝܫܘ ܕܩܘܕܪܝܢܐ ܠܗ. ܠܝܬ ܡܫܠܡܘܢܘܬܘ ܒܥܕܬܐ ܟܬܘ ܠܘ ܩܒܠ ܕܘ ܐܘܢܓܠܝܘܢ ܩܕܝܫܘ. ܟܠ ܡܫܠܡܘܢܘܬܘ ܟܬܝܘ ܡܘ ܟܬܒܐ ܩܕܝܫܘ، ܟܡܬܦܩܘ ܥܡ ܪܘܚܐ ܕܝܗ، ܟܡܠܟܘ ܥܡ افتكار ܕܝܗ. ܦܐ ܗܪ ܟܐ ܢܩܕ ܬܘܡܪ ܗܬܝܘ ܡܫܠܡܘܢܘܬܘ ܐܚܢܢ ܟܥܝܫܝܢܐ ܐܝܠܗ. ܡܫܠܡܘܢܘܬܘ ܢܩܕ ܬܘܝ ܕܘ ܥܡܘ، ܕܐ افتكار ܕܘ ܥܠܡܘ ܝܥܢܝ، ܕܐ افتكار ܕܘ ܟܬܒܐ ܩܕܝܫܘ ܐܘ ܕܐܠܘܟܘ. ܦܐ ܐܦ ܡܫܠܡܘܢܘܬܘ ܢܩܕ ܡܠܟܘ ܒܝܢܘ ܥܡܘ لازم ܬܘܝܘ ܥܡܝ ܗܝܡܢܘܬܘ، ܥܡܘ منطق ܕܘ ܟܬܒܐ ܩܕܝܫܘ، ܥܡܘ ܪܡܝ ܕܘ ܟܬܒܐ ܩܕܝܫܘ، ܡܕܠܢ ܘܡܐܠܦܘ ܕܢܫܢܐ ܟܠ ܥܕܘ ܟܦܘܫ ܟܬܒܐ ܩܕܝܫܘ، ܐܝ ܟܠ ܡܫܠܡܘܢܘܬܘ ܟܬܝܘ ܝܥܢܝ ܡܣܠܡܘܢ. ܐܝ ܡܫܠܡܘܢܘܬܘ ܟܬܝܘ ܠܘ ܩܒܠ ܕܘ ܟܬܒܐ ܩܕܝܫܘ، أكيد ܥܕܬܐ ܒܬ ܡܩܒܘܠܐ ܘܡܪܚܩܘܠܐ ܡܗܘܢܝܕܐ. ܐܝܢ ܐܒܘܢܐ. ܒܘ ܡܐܡܪܐ ܕܡܪܢ ܝܫܘܥ ܡܫܝܚܐ ܣܬܝ ܢܩܕ ܐܡܪ ܠܗ ܥܠ ܦܪܝܫܘ ܕܗܢ ܕܟܬܢܐ ܬܪܬܝ ܦܘܬܘܬܐ ܐܘ ܐܡܘܪܐ ܐܢ ܟܕ ܟܡܝܢܐ ܒܘ ܥܪܒܝ، ܟܡܟܡܠ ܥܠܝܗܝ ܥܠ ܐܝ ܢܒܝܘܬܐ ܕܐܫܥܝܐ ܐܘ ܢܒܝܘ ܐܝܢܐ ܩܕ ܟܐܡܪ، ܐܘ ܥܡܢܘ ܒܣܦܘܬܗ ܟܡܝܩܪ ܠܝ، ܐܠܘ ܠܒܝܗ ܓܠܒܐ ܪܚܘܩܘ ܝܘ ܡܢܝ، ܥܠ ܒܛܝܠܘ ܟܥܒܕܝ ܠܝ، ܐܝܢܐ ܩܠܬ ܟܡܠܦܝ ܝܘܠܦܢܐ ܕܐ ܦܘܩܕܢܐ ܕܢܘܫ̈ܐ. ܐܚܢܢ ܡܢ ܟܝܒܢ ܦܗܡܝܢܐ ܘܡܣܬܟܠܝܢܐ ܡܢ ܢܒܝܘܬܬܐ؟ ܒܝܩܡ ܕܐܡܪ ܒܣ، ܗܪ ܟܐ ܟܬܒܐ ܪܢܝ لازم ܫܘܪܚ ܡܢ ܫܘܪ ܒܝܬ ܐܡܪ ܠܟ ܠ ܦܩܘܕܘܢ ܐܒܘܢܐ. ܫܩܘܠܘ. ܒܣ ܟܬܒܐ ܪܢܝ ܒܫܘܪ ܠܟ. ܦܩܘܕ. ܝܥܢܝ، وصايا، ܒܥܬܝܩܬܘ ܟܬܒܐ ܐܬܝ ܒܘ سفر ܕܘ تثنية، ܫܩܘܠܘ ܒܘ ܒܥܬܝܩܬܘ، ܩܕ ܗܪ ܟܐ ܟܐܡܪ، ܣܦܪܘ ܕܝܢܦܩܬܘ، ܟܐܡܪ، صفحة 11، ܒܦܩܕܢܐ 11 ܟܐܡܪ، ܡܝܩܪ ܐܝܡܘܟ ܘܒܒܘܟ، ܗܢܘ ܚܕܘ، ܐܝ وصية ܕܢ ܐܪܒܥܐ، ܒܦܩܕܢܐ 10 ܟܐܡܪ ܝܩܪ ܐܝܡܘܟ ܘܒܒܘܟ. ܐܝܢ. ܘܪܩܥܬܘ ܒܣܦܪܘ ܕܝܢܦܩܬܘ 21:15، ܟܐܡܪ ܡܐ ܟܡܘܚܐ ܠܘ ܒܒܘ ܠܝܡܘ ܟܡܩܬܠ. ܡܐ ܟܡܨܥܪ ܠܘ ܒܒܘ ܠܝܡܘ ܟܡܩܬܠ. ܡܘܬܘ ܟܡܩܬܠ. ܦܐ ܩܕ ܐܬܐ ܗܐ ܟܡܛܠܥ ܡܬܠܐ ܘܡܚܝܐ، ܘܐܡܪܗ، إذا ܚܕ ܟܡܩܕܡ ܩܘܪܒܢܐ أو تقدمة ܠܘ ܗܝܟܠܐ، ܡܚܠܘܦ ܕܡܟܘܕܐ ܡܘ ܒܒܝܢܐ، ܟܘܐ. ܝܥܢܝ ܗܘ ܡܠܝ ܟܠܘܬ أو مساعدة أو ܬܫܡܫܬܐ ܠܘ ܡܕܒܚܐ، ܡܚܠܘܦ ܕܙܚ ܚܕܡܬ ܐܝܡܘܟ ܘܒܒܘܟ. ܗܪ ܟܡܣܡ ܠܘܟ، ܗܪ ܟܡܒܛܠܟܘ ܐܝ وصية ܕܐܠܗܐ. ܟܠ ܝܘܡ لازم ܚܕ ܡܝܩܪ ܒܒܘ ܘܝܡܘ، ܘܠܘ ܒܣ ܡܝܩܪ، ܚܕ ܕܟܡܘܚܠܗ أو ܕܡܨܥܪܗ، ܟܡܪܓܡ، ܟܡܩܬܠ. ܦܗܬܘ ܡܒܛܠܟܘ ܐܝ وصية ܕܐܠܗܐ. ܟܠ ܝܘܡ ܒܥܬܝܩܬܐ، وصية ܡܢ ܓܒܝܟܘ ܗܬܘ ܡܦܠܚܘ، لأنه ܡܢ ܟܘܐ ܩܘܪܒܢܐ ܠܝ ܥܕܬܐ، ܠܘ ܗܝܟܠܐ ܕܐܠܗܐ، ܡܚܠܘܦ ܕܬܫܡܫܬܐ ܕܝܘ، ܟܘܐ ܚܘܪ ܐܠܐ ܩܕ ܚܕܪ ܠܘ ܡܫܡܫ ܐܠܐ ܩܕ ܟܘܐ ܣܘܐ. ܦܡܛܠܥ ܡܬܠܐ إنه ܗܬܘ ܟܡܫܓܪܝܬܘ ܥܠ ܬܠܡܝ̈ܕܝ ܣܡܐ ܡܕܘܢܐ، ܝܥܢܝ، ܡܫܝܓܘ ܐܝܕܝܟܘ، ܠܘ ܡܫܝܓܝܬܘ ܐܝܕܝܟܘ، ܗܢ وصايا ܕܠܘ ܥܡܘܝ. ܒܣ ܗܬܘ ܒܘ وصايا ܡܒܛܠܟܘ ܐܝ طبيعة أو ܐܝ وصية ܕܐܠܗܐ. ܐܢܐ ܩܕ ܐܬܝܢܐ ܠܘ، ܘܫ ܘܕܟ ܡܪ ܡܦܕܝܠܟ ܥܕܘ ܡܫܝܠܟ ܫܘܠܐ، إنه ܐܝܕܪ ܡܘ ܟܦܗܡܝܢܐ ܐܘ ܡܐܡܪܐ ܕܐܫܥܝܐ ܢܒܝܐ، ܐܝܢܐ ܩܕ ܡܪܝ ܐܘ ܥܡܢܐ ܟܘܬܠ ܓܒܝ، ܘܟܒܕܠܝ، ܘܐܢܐ ܩܕ ܟܬܝ ܗܪܟܐ ܐܘܢܓܠܝܘܢ. ܘܡܢܝܢܐ ܕ8. ܐܝܢ. ܐܘ ܥܡܢܐ ܟܘܬܠ ܓܒܝ ܟܡܝܩܪܠܝ ܒܦܝܡܗ، ܒܣ ܣܦܘܬܝ ܟܡܝܩܪܠܝ، ܐܡܐ ܠܒܗ ܪܚܘܩܐ ܡܢܝ. ܐܫܥܝܐ ܢܒܝܐ، ܒܝܢ ܐܠܗ ܘܠܡܫܝܚܐ ܟܝܬܘ 700 ܫܢ̈ܐ. ܘܐܫܥܝܐ ܢܒܝܐ ܩܕ ܡܪܠܗ ܗܬܐ، ܡܪܠܗ ܥܠ ܐܘ ܥܡܢܐ ܟܬܘܐ ܗܘܟܐ إنه ܐܝ علاقة ܕܝ ܥܠ ܥܡܢܐ. ܘܗܘ ܡܫܝܚܐ ܣܬܝ طبق ܠܗ ܥܠ ܐܘ جيل ܟܬܘܐ ܐܠܗ. إنه ܐܝ علاقة ܕܘ ܥܡܐ ܥܡ ܐܠܗܐ علاقة ܒܣ ܣܦܘܬܝ، ܒܣ ܒܫܟܠܝ. ܦܐܝܕܪ ܒܘ ܐܚܢܐ ܕܘܬܝܢܐ، ܐܝܕܪ ܒܘ ܦܗܡܝܢܐ ܠܗ. ܐܚܢܐ ܣܬܝ ܒܘ وقتܢܐ ܘܒܟܠ وقت، ܝܥܢܝ، ܩܕ ܡܪܝ ܐܫܥܝܐ ܡܩܕܡ ܡܫܝܚܐ 700 ܫܢ̈ܐ، ܘܡܫܝܚܐ ܐܬܐ ܡܛܒܩ ܠܗ ܥܠ ܐܘ ܙܒܢܐ ܕܝ، ܘܥܠ ܟܠ ܙܒܢܐ ܣܬܝ ܩܕ ܐܘ ܥܡܐ ܟܬܝܘ علاقة ܕܝ ܗܘܟܐ ܒܣ حسب ܕܘ مظهر، ܘܟܘܬܝ ܠܐܠܗܐ. ܦمثلا، ܝܥܢܝ، ܠܘ ܝܘ علاقة ܕܝܢ ܐܚܢܐ ܩܕ ܟܙܢ ܠܝ ܥܕܬܐ، ܐܫܒܘܢ ܡܚܘܐ ܠܗ روحي ܠܘ ܥܡܐ. ܐܕܝܘܡ ܡܫܩܝܠܝ ܛܦܢܚܬܐ، ܡܫܩܝܠܝ ܫܥܬܐ ܥܕܬܐ، ܫܩܝܠܝ ܒܕܐܢܐ ܡܢ، ܐܘ ܣܡܝ ܦܠܢ ܡܢܕܝ، ܐܘ ܣܡܝ ܐܦܠܢ ܨܦܪܐ ܕܙܝܠܝ ܥܕܬܐ، ܐܫܒܘܢ ܕܡܪܐ ܠܘ ܥܡܐ، ܐܦܢ ܡܣܡܝ ܘܡܢ ܗܘܝܢܐ ܡܢ. ܦܗܪܟܐ ܟܙܝܠܝ ܥܕܬܐ ܫܘܒܗܪܐ ܝܘ. ܦܡܢ ܡܣܬܦܕܢܐ ܡܢ ܩܕ ܟܙܝܠܝ ܥܕܬܐ، ܐܫܒܘܢ ܡܚܘܐ ܠܗ روحي، ܐܫܒܘܢ ܡܫܬܓܠܢܐ ܥܠ روحي، ܐܫܒܘܢ ܒܣ ܡܒܪܙܢܐ إنه ܟܙܝ ܚܙܝܢܐ ܥܡܐ. ܦܗܬܝ علاقة ܕܘܟ ܥܡ ܥܕܬܐ علاقة ܕܫܘܒܗܪܐ، علاقة ܠܬܠܝ ܡܫܝܚܐ علاقة. ܦܗܘܟܐ ܟܙܢ ܟܡܝܩܪܝܢܐ، ܡܢ ܟܡܝܩܪܝܢܐ ܪܘܚܝܢܐ، ܠܐ ܟܡܝܩܪܝܢܐ ܐܠܗܐ. ܙܢ ܡܚܘܝܢܐ ܡܢ، ܡܚܘܝܢܐ ܡܢ ܣܡܠܢ، ܐܘ ܫܘܒܗܪܐ ܕܥܠܡܐ ܟܒܥܝܢܐ ܡܚܘܝܢܐ ܒܥܕܬܐ ܠܩܐ، ܠܐ ܐܘ ܫܘܒܗܪܐ ܕܐܠܗܐ، ܐܘ شبه ܕܐܠܗܐ. ܦلازم ܗܘܝܢܐ ܡܘܪܐ إنه ܐܝ آيات ܠܐ منطبقة علينا، منطبقة علينا ܒܝܘܡܢ̈ܐ، إنه ܬܘܝ علاقة ܕܝܢ، علاقة ܕܘ ܩܠܘܦܐ، ܕܘ جوهر. ܗܘܟܐ، ܘܡܢܬܒܗܝܢܐ، ܐܝ آية ܕ9، ܓܠܒܐ ܟܡܙܝܥܐ، ܟܐܡܪ ܒܛܝܠܐ ܐܝܬ ܟܥܒܕܝܠܝ. ܝܥܢܝ ܓܠܒܐ لازم ܡܢܬܒܗܝܢܐ ܗܘܝܢܐ ܡܘܪܐ ܪܘܚܝܢܐ ܘܙܘܥܝܢܐ ܡܢ آيات ܟܐܡܪ ܒܛܝܠܐ ܐܝܬ ܟܥܒܕܝܠܝ. باطلا يعبدونني. ܐܝܢܐ ܩܕ عبادة ܟܠܗ باطلة. ܡܢ ܡܣܬܦܕܢ، ܡܝ ܨܠܘܬܐ، ܡܘ ܨܘܡܐ، ܡܘ ܡܚܘܐ، ܡܘ ܒܙܠܐ ܕܝ ܥܕܬܐ، إذا ܠܬܝܘ ܠܘ شبه ܕܐܠܗܐ. ܐܝܢܐ ܩܕ ܟܘܒܝܢܐ ܠܐ فقير ܐܫܒܘܢ ܕܘ ܥܡܐ ܕܡܝܬܢ ܚܡܩܐ ܡܚܘܝܢܐ ܡܩܐ ܟܠ حسابܐ ܟܘܒܝܠܝ ܥܕܬܐ ܠܐ فقير. ܐܘ ܟܨܝܡܢܐ ܡܚܝ ܪܘܚܝ إنه ܐܨܠܢ ܡܢ ܟܠ ܠܟܬܘܪ ܘܠܐ ܨܘܡܐ. ܐܘ ܨܠܘܬܝ ܕܝ ܓܠܒܐ ܟܙܝ ܟܠ حسابܐ، ܒܣ ܐܡܝ ܕܐܢܝ ܟܠܗ ܠܐ ܡܘܨܠܝ ܠܡܫܝܚܐ، ܟܘܫܝܐ ܩܠܘܦܐ. ܠܩܕ ܡܨܠܝܢܐ، ܟܨܝܡܢܐ، ܟܘܒܝܢܐ، ܟܫܡܬܢ ܩܕܡܢܐ، ܟܠ ܡܢܕܝ ܐܘ ܢܝܫܐ ܕܝ ܐܠܗܐ ܪܕܐ ܥܠܝ. ܕܗܘܝܢܐ أقرب ܘܩܪܘܒܬܪ ܠܡܫܝܚܐ. ܐܡܝ ܟܠܗ ܠܩܕ ܟܣܢ ܐܘ ܢܝܫܐ ܕܝ، ܕܗܘܝܢܐ ܠܐܠܗܐ، ܕܡܪܕܝܢܐ ܠܐܠܗܐ، ܕܡܫܒܚܢܐ ܠܐܠܗܐ، ܐܝܢܐ ܩܠܝܐ ܟܘܡܬܪ ܕܘ جوهر. ܐܡܐ ܠܩܕ ܣܡ ܐܡܝ ܕܘܢܝ ܟܠܗ، ܒܣ ܝܟܘܢ ܕܘ ܥܡܐ ܚܘܙܠܝ، ܐܘ ܡܨܝܒܝ، ܐܘ ܕܡܝ ܦܪܚܐ ܛܘܒܐ، ܐܘ ܦܪܚܐ ܓܠܒܐ ܫܦܝܥ ܐܝܕܘ ܝܘ، ܓܠܒܐ ܟܪܝܡ ܝܘ، ܓܠܒܐ ܟܘܪܘܚܡ ܟܠ ܚܘܫܒܘ ܒܝ ܥܕܬܘ ܝܘ، ܒܣ ܗܝ ܠܝܬܠܗ علاقة ܥܡ ܡܫܝܚܐ ܢܩܠܝܘ، ܐܝ عبادة باطلة ܝܘ. ܟܪܟܐ ܕܟܐܡܪ، ܒܛܝܠܘܐܝܬ ܥܒܕܝ ܠܝ، يعبدوني باطلا، ܐܝ ܐܘ ܡܡܪܢܘ، لازم ܟܠ ܚܕ ܡܢܢ منتبه ܐܠܗ ܘܐܘܝܕܥ ܡܢ لازم ܣܘܢܝܐ ܡܢ غلطة ܟܬܝܐ ܒܝ عبادة، ܒܝ علاقة ܥܡ ܐܠܗܘ، ܘܗܘ ܡܘܪܘ ܡܛܪܨܠܗ. دائما ܟܠ عبادة، ܟܠ ܬܫܡܫܬܘ، ܟܠ ܡܕܐ ܟܢܩܕܡ ܒܚܝ̈ܐ ܒܝ ܥܕܬܘ، ܒܐܝܢܐ ܙܒܢܐ ܕܗܘܐ، ܐܘ ܢܝܫܐ ܝܠܘܟ ܡܫܒܚ ܐܠܗܘ ܒܚܝ̈ܐ ܝܠܘܟ، ܠܘ ܡܫܒܚܐ ܕܒܝܢܘ ܥܡܘ. ܢܩܐ ܕܣܝܡܬ ܠܗ ܡܘ ܝܠܗ ܕܘ ܫܘܒܚܐ ܝܠܘܟ ܒܝܢܘ ܥܡܘ، ܐܝܢܐ ܢܩܠܝܘ ܡܬܠܘܟ ܘܓܪܕܘܟ ܒܝܪܗܘ. عبادة ܕܘܟ ܗܘܝ باطلة، ܗܘܝ ܒܝܪܗܘ. ܗܘܝ ܐܢܘܫ ܡܘܨܦܐ ܠܘܟ، ܐܢܘܫ ܡܘܪܐ ܬܢܚܐ ܓܠܒܐ ܛܘܒܐ، ܬܢܚܐ ܓܠܒܐ ܡܗܝܡܢܐ ܝܘ. ܟܡܘܨܦܝ ܠܘܟ ܡܠܘܢ ܒܣ ܡܠܘܢ، ܒܣ ܡܠܘܢ ܗܕ ܚܠܝܘ ܝܘ. ܦܐ ܢܩܠܝܘ ܒܛܝܠܘܐܝܬ ܐܝ ܬܫܡܫܬܐ ܕܘܟ، ܐܝ عبادة، ܐܝ علاقة ܕܘܟ ܟܠܗ ܟܡܚܘܬ ܠܗ، ܦܝܫܘ ܒܝܪܗܘ ܒܣ ܡܢܕܝ ܕܫܡܝܐ ܠܘ ܝܣܩ. ܡܫܝܚܐ ܐܡܪ ܠܗ، ܣܘܡܘܠܟܘ ܚܙܝܢ ܒܫܡܝܐ. ܬܡܘ ܕܟܬܘܠܝܬܘ ܠܘ ܡܕܐ ܓܢܘܩܘ ܐܘ ܓܢܘ ܓܘܢܡܝ. ܐܝ ܬܫܡܫܬܘ ܐܘ ܐܘ علاقة ܕܢ ܡܚܘܝܢ ܠܗ دائما ܐܘ ܣܝܘܡܐ ܕܢ، ܐܘ ܢܝܫܐ ܕܢ، ܡܢ ܟܠ ܬܫܡܫܬܘ، ܡܢ ܟܠ ܨܠܘܬܘ، ܡܢ ܟܠ ܨܘܡܘ، ܐܢ ܡܫܒܚ ܐܠܗܘ ܒܚܝ̈ܬܝ، ܒܝܢܘ ܥܠܡܘ، ܒܐܝܩܪܬܝ، ܟܠ ܕܘܟܬܐ ܕܟܘܢ ܐܝܒܗ، ܡܩܕܡ ܠܗ ܬܫܒܚܬܘ ܠܐܠܗܘ ܒܚܝܘܬܝ ܘܒܟܠ ܡܕܐ ܕܣܡܝ. ܐܝܢ ܐܒܘܢܐ، ܒܬܪ ܡܘ ܡܡܠܠܢܐ ܕܐܡܪ ܠܗ ܝܠܗ ܦܪܝܫܐ ܝܘ ܠܐ ܟܘܬܘܒܐ، ܡܘܪܢ ܝܫܘܥ ܡܫܝܚܐ ܐܡܪ ܠܗ ܐܘ ܡܡܠܠܝܕܐ ܠܘ ܟܢܫܐ ܕܟܬܘܐ ܛܡܘ، ܘܐܡܪ ܠܗ ܠܝܬ ܝܘ ܐܘ ܡܕܐ ܕܟܥܒܪ ܠܘ ܦܡܘ ܗܘ ܕܟܡܚܪܡ ܐܘ ܟܡܢܓܣ ܐܘ ܒܪܢܫܐ، ܐܠܐ ܐܘ ܡܕܐ ܕܟܢܦܩ ܡܘ ܦܡܘ ܗܘ ܝܘ ܕܟܡܚܪܡ ܠܗ ܘܟܡܢܓܣ ܐܘ ܒܪܢܫܐ. ܐܝ ܕܪܒܐ ܟܝܒܢ ܦܗܡܝܢܐ ܘܡܣܬܟܠܝܢܐ ܐܘ ܣܘܟܠܐ ܕܘ ܡܡܪܢܐ ܕܐܡܪ ܠܗ، ܕܗܘܝܢܐ ܚܕܘ سياق ܐܘ ܚܕܘ ܪܢܝܘ ܕܦܘܩܕܢܐ ܕܐܠܗܐ ܘܥܒܝܕܐ ܚܝܘܬܐ ܪܘܚܢܝܬܐ. ܡܪܝ ܥܕܘܢܐ ܩܕ ܡܪܢ ܒܢܝܘܢܐ ܕ9 ܟܘܡܙܥ، ܐܝܢ. إنه ܠܐ حتى أمور روحي، آية ܕ10، كمان ܡܫܝܚܐ ܟܐܡܪ ܩܪܐ ܠܗ ܥܡܘ ܐܡܪ ܠܗ ܫܡܥܘ ܘܦܗܡܘ. ܗܕܟܐ ܡܫܝܚܐ ܟܡܢܒܗ علينا. ܫܡܥܘ ܘܦܗܡܘ. إنه ܗܝ ܟܠ ܐܟܐ ܟܐܡܪ ܫܡܥܘ ܘܡܠܟ ܫܘܡܥ ܘܦܘܗܡ. ܗܕܟܐ ܟܠ ܬܪܝ ܚܒܪ̈ܐ ܟܡܣܬܥܡܠ، ܫܡܥܘ ܘܦܗܡܘ. ܝܥܢܝ ܠܘ ܐܝܘ ܚܒܪܘ ܥܒܪ ܒܕܘܟ ܗܕܟܐ ܘܠܘ ܦܘܩ ܡܚܪܝܬܘ كأنه ܠܘ ܫܡܥܬ ܡܢܕܝ. ܠܐ، ܫܡܥܘ ܘܦܗܡ. ܐܢܐ ܩܕ ܫܡܥܬ ܟܠ ܚܕ ܫܡܥ ܟܐܡܪ ܫܡܥܘ ܘܦܗܡ، لازم ܗܕ تنبيه ܐܠܢ ܝܘ. ܝܕܥ ܡܘ ܟܣܝܡܬ ܝܥܢܝ. ܝܥܢܝ ܝܕܥ ܡܘ ܟܣܝܡܬ. ܠܘ ܒܣ ܟܘ ܫܡܥܬ، ܫܡܥ ܘܦܗܡ. ܢܩܐ ܕܟܦܗܡܬ ܐܝ ܟܡܣܬܥܡܠ ܗܠܝܬܘ، ܐܝ ܕܪܒܐ ܥܫܢܘ إشغاليات. ܡܢ ܕܡܪܐ ܐܝ ܕܪܒܐ ܐܠܗܐ ܡܘ ܟܐܡܪ، ܐܚܢܢ لازم ܣܡܝܢܐ. ܦܟܐܡܪ ܕܥܐ ܠܝ ܠܘ ܟܢܫܘ ܘܐܡܪ ܠܗ ܫܡܥܘ ܘܦܗܡܘ. ܡܢܝ لازم ܦܗܡܝܢܐ؟ ܟܐܡܪ ܠܘ ܡܕܐ ܕܥܒܪ ܠܘ ܦܡܘ ܕܘ إنسان ܟܡܢܓܣ ܠܗ، ܒܝܠ ܕܢܦܩ ܡܘ ܒܪܢܫܘ ܗܢܘ ܟܡܢܓܣ ܐܘ ܒܪܢܫܘ. ܫܘܒܚܘ ܠܫܡܗ ܡܫܝܚܐ، ܐܘܠܐ ܬܢܝ ܢܩܐ ܕܐܚܢܢ ܟܙܢ ܠܗ ܐܘܢܓܠܝܘܢ ܕܡܬܝ، نفس ܕܝ ذكرنا ܐܝܒܗ، صفحة 23. 23 ܟܠܗ ܘܝܠܬ ܝܘ، ܠܐ ܟܘܬܘܒܐ ܘܠܐ ܦܪܝܫܐ ܘܠܐ ܨܕܘܩܐ، ܘܠܐ ܥܡܘ ܕܟܬܝܘ ܢܣܒܝ ܦܬܝ. ܦܚܙܝܢܐ صفحة ܕ23، ܬܡܢܝܘ ܢܩܠܘܬ ܟܐܡܪ ܘܝܠܘ ܐܠܟܘ، ܘܝܠܘ ܐܠܟܘ، ܬܡܢܝܘ ܢܩܠܘܬ ܟܘܒܠ على ممارسة ܦܪܝܫܢܐ، حسب ܕܘ ظاهر، حسب ܡܕܐ ܕܟܘܡܠܦܝ ܠܘ ܥܡܘ ܘܟܬܒܐ ܩܕܝܫܐ ܡܘ ܟܐܡܪ. ܦܝܪܬܘܢ ܥܕܘܢܘ ܐܘ ܐܚܙܘ ܡܝܩܪܐ ܩܕ ܒܬܪ ܡܚܠܨܝ ܗܠܟܐ، ܦܬܚܝ صفحة ܕ23، ܐܘܢܓܠܝܘܢ ܕܡܬܝ، ܘܢܩܐ ܕܟܡܫܓܠ ܩܕ ܡܪܢ ܗܠܟܐ، 23، ܬܡܢܝܘ ܟܘܪܐ، ܒܣ ܚܒܪ ܘܝܠܘ ܐܠܟܘ، ܒܣ ܟܠ ܡܕܐ ܟܡܟܬ ܐ ܦܪܝܫܘܝܐ ܘܐ ܢܣܒܝ ܦܬܝ ܘܐ ܟܘܬܘܒܐ ܘܐ ܨܕܘܩܘܝܐ، ܐܝ ܕܪܒܐ ܟܘܡܠܦܝ ܐܢܘܫܐ ܘܐܝ ܕܪܒܐ ܐܘ ܟܬܒܐ ܩܕܝܫܐ ܡܘ ܟܐܡܪ. ܦܢܩܐ ܕܟܐ ܡܫܝܚܐ ܟܡܢܒܗ، ܗܠܟܐ ܢܩܐ ܕ، إذا ܡܟܡܠܝܢܐ نفس ܕܘ صفحة، ܟܐܡܪ ܒܬ 19: ܡܢ ܕܢܘܦܩ ܡܘ ܦܝܡܘ، ܡܘ ܠܐ ܒܘ ܢܘܦܩ. ܗܢܘܟܘ ܣܘ ܒܘ ܐܢܣܢ ܡܣܒܘ، ܝܥܢܝ نجس. ܐܝܢ. ܠܟܐ ܟܐܡܪ إنه ܡܘ ܠܐ ܒܘ ܢܘܦܩ ܐܢ ܐܦܟܪ ܒܝܫ̈ܐ، ܩܛܠܘ، ܙܢܘܝܘ، ܡܣܒܒ̈ܐ، ܣܘܕܘܬ ܫܘܦܪܘ، ܗܢܝ ܟܡܢܓܣܝ ܘܒܪܢܘܫܐ ܝܢܐ. ܡܫܝܚܐ ܫܘܒܚܐ ܠܫܡܗ، نفس ܠܘ إصحاح ܢܩܐ ܕܟܘܬܝܢܐ، عدد ܕ18، ܟܫܘܪܚ ܙܬܪ إنه ܐܝ ܕܪܒܘ، ܝܥܢܝ إنه ܢܩܐ ܕܟܙܝ مثلا ܐܘܟܠܢܘ ܒܢܡ ܕܡܫܓܠܘ ܐܝܕܘܬܝ، ܗܢܘ ܡܢܕܝ ܠܐ ܟܡܢܓܣܠܝ، ܒܠܟܐ ܟܘ ܥܢܝ ܠܬܘ صحية، ܒܣ ܡܫܝܚܐ ܢܩܐ ܟܐܡܪ ܠܘ ܐܬܐ ܡܥܢܝܬܐ ܠܘ ܡܫܓܠܢܐ ܐܝܕܘܬܝܢܐ ܘܙܢܕܘܟܝܢܐ ܕܠܘܬܘ ܫܝܓܠܘ ܠܐ ܒܝܗܘܟܐ. لأنه نفس إصحاح 23، 23، ܗܢܝ ܓܠܒܐ مهمة، ܡܬܝ 23:23، ܡܘ ܟܐܡܪ؟ ܟܐܡܪ ܘܝܠܘ ܐܠܟܘ ܝܐ ܟܘܬܘܒ̈ܐ ܘܦܪ̈ܝܫܘܝܐ، لأنه ܟܘܒܝܬܘ 10 ܒܡܘ، ܡܘ ܢܥܢܥ ܘܡܫܒܬ ܡܘ ܟܡܘܢ، ܘܛܪܠܟܘ ܘܡܢܕܝ ܕܝܩܘܪܘ ܒܝܡܒܘܢܘ ܡܘܣܘ، ܟܬܘ ܐܘܫܪܘܪܘ ܘܪ̈ܚܡܐ ܘܗܝܡܢܘܬܘ. ܟܠܘܙܡ ܕܣܝܡܝܬܘ ܗܕܝ ܘܠܘ ܛܘܪܝܬܘ ܡܝܘ. فلازم، ܡܘ معناتها إنه ܢܩܐ ܡܫܝܚܐ ܟܡܪܟܙ ܒܝܕܗ ܟܛܘܪܐ ܐܚܪ̈ܢܐ، ܠܐ، ܗܟܝ، ܐܝܐ لازم ܣܝܡܝܬܘ ܗܕܝ ܘܠܘ ܛܘܪܝܬܘ ܐܚܪܝܬܘ. فلازم ܣܝܡܝܢܐ ܥܡ ܪܚܡܘܢܘܬܘ ܘܗܝܡܢܘܬܘ ܘܚܩ. ܒܣ كمان ܕܘܒܝܢܐ 10 ܒܡܘ، ܡܘ ܢܥܢܥ ܘܡܢܕܝ ܟܬܠܢ ܘܒܝܢܐ 10 ܒܡܘ. ܡܫܝܚܐ ܢܩܐ ܟܐܡܪ ܡܬܒܗ ܠܘ ܚܩ ܘܠܘ ܗܝܡܢܘܬܘ ܘܠܘ ܪܚܡܐ، ܠܐ معناتها إنه ܛܪܝܘ ܥܡ ܐܚܪ̈ܢܐ. ܠܐ، ܟܐܡܪ ܗܟܝ، ܕܥܪ ܡܪܬ ܡܬܝ 23:23. ܟܠܘܙܡ ܣܝܡܝܬܘ ܗܕܝ ܘܠܘ ܛܘܪܝܬܘ ܐܚܪܝܬܘ. نفس ܕܘܪܢ ܝܥܢܝ، طبقينا على ܗܟܝ، ܢܩܐ ܟܐܡܪ لازم ܚܕ ܡܫܓ ܐܝܕܘܬܗ، ܠܐ ܟܡܘ ܚܕ ܡܫܓ ܐܝܕܘܬܗ ܘܒܬܪ ܟܐ إنه، ܘܡܢܕܝ ܕܘܠܐ ܒܘ أهمية ܡܢܕܝ ܕܐ ܐܝܕܘܬܗ ܘܥܓܒ. فܠܐ معنى إنه ܚܕ ܙܘܟ ܡܫܓ، ܙܘܟ ܐܟܘܠ ܕܠܘ ܡܫܝܓ ܐܝܕܘܬܗ. ܠܐ، ܠܐ ܒܝܗܘܟܐ. بمعنى إنه مركز ܡܢܕܝ ܕܢܘܦܩ ܡܝ ܦܝܡܘܟ، ܡܝ ܠܒܘܟ ܟܘܢܘܦܩ. ܠܐ ܬܝܘ ܡܢܕܝ ܥܓܒ ܥܒܪ. فܠܐ معنى إنه ܙܘܟ ܡܫܓܬܘ، ܙܘܟ ܐܟܘܠ ܕܠܘܬܘ ܫܝܓܘ. ܠܐ. ܡܫܓ ܒܣ ܠܐ ܬܝܘ مهم ܕܬܝ ܫܝܓܘ. ܘܡܢܕܝ ܕمهم ܬܝ ܫܝܓܘ ܕܘܠܒܘ ܝܘ. ܡܢܕܝ ܕܢܘܦܩ ܡܘ ܠܒܘ، ܡܘ ܠܐ ܫܘܢܐ، ܗܢܘ ܟܬܝܘ ܣܝܡܘ ܒܪܢܘܫܘ نجس ܘܠܐ ܠܘ ܣܝܡܘ نجس. فدائما ܢܩܐ ܗܕܝ، ܐܝ آية ܣܘܡܘ ܗܕܝ ܠܘ ܛܘܪܝܬܘ ܐܚܪܝܬܘ، ܗܢܘ ܬܘ مبدأ ܒܚܝܕܐ. ܢܩܐ ܡܫܝܚܐ ܟܐܡܪ ܥܠ ܡܢܕܝ، ܟܡܪܟܙ ܥܠ ܡܢܕܝ، ܠܐ معنى ܛܪܝܘ ܐܚܪܝܬܘ. ܠܐ، ܣܘܡܘ ܗܕܝ ܘܠܘ ܛܘܪܝܬܘ ܐܚܪܝܬܘ. ܝܥܢܝ ܩܕ ܟܙܘܟ ܕܐܟܠܬ، ܡܫܓ ܐܝܕܘܬܘܟ، ܒܣ ܠܐ ܬܝܘ ܗܢܘ ܡܢܕܝ جوهري، ܠܐ ܬܝܘ داخل بعبادة. ܡܫܝܓܬ ܠܘ ܡܫܝܓܬ ܐܝܕܘܬܘܟ ܗܝ عادة صحية ܝܘ. ܠܝܬ ܠܗ علاقة ܒܗܝܡܢܘܬܘ، إنه إذا ܠܘ ܗܘܬ نجس. ܠܐ، ܡܫܓ ܐܝܕܘܬܘܟ ܘܗܘܝ نظيفة ܘܙܘܟ ܐܟܘܠ. ܒܣ ܠܐ ܟܚܫܒܬ ܗܘܬ طاهر إذا ܡܫܓܬ ܐܝܕܘܟ. ܒܣ ܡܢ ܟܣܡܠܟ طاهر أو ܠܘ طاهر، نجس أو طاهر أو ܩܕܫܘ أو نجس، ܗܝ ܐܝ علاقة ܕܘܟ ܥܡ ܐܠܗܘ. ܢܩܐ ܕܡܫܝܓܬ ܠܒܘܟ ܒܬܝܒܘܬܘ، ܢܩܐ ܕܡܫܝܓܬ ܠܫܢܘܟ ܒܘ ܚܒܪܘ ܕܐܠܗܘ، ܢܩܐ ܕܡܫܝܓܬ ܪܢܝܕܘܟ ܒܡܠܬܘ ܕܡܫܝܚܘ، ܗܢܘ ܝܘ ܟܣܡܠܟ ܡܢܕܝ ܟܬܝܘ نظيفܘ، ܟܣܡܠܟ ܙܕܝܩܘ. ܦܟܐܡܪ ܡܘ ܦܝܡܘ ܗܪܟܐ ܕܥܪܘ ܕܡܪ ܐܝ آية، ܠܐ ܬܘܨܥ عدد 18. ܡܢܕܝ ܕܢܘܦܩ ܡܘ ܦܝܡܘ، ܡܘ ܠܒܘ ܢܘܦܩ. ܗܢܘ ܟܘܣܡ ܐܘ ܒܪܢܘܫܘ نجس أو ܠܬܝܘ طاهر، ܠܬܝܘ نظيفܘ. إنه ܡܘ ܠܒܘ ܟܢܘܦܩܝ ܐܢ ܐܝܟܪ̈ܬ ܕܟܬܢܐ ܒܝܫ̈ܐ ܘܩܛܠܘ ܘܙܢܝܘܬܘ، ܣܘܕܘܬ ܫܘܦܪܘ ܘܗܘ ܗܢܝ ܟܐܡܪ، ܝܥܢܝ ܡܫܝܚܘ ܫܘܒܚܐ ܠܫܡܗ ܠܩܕ ܟܫܘܪܚ ܠܗ، ܠܐ ܩܪܝܢܐ لازم ܡܟܡܠܘܝܢܐ، ܘܠܐ 18 ܟܫܘܪܚ إنه ܡܢܝ ܟܘܣܡ ܐܘ ܒܪܢܘܫܘ ܡܣܒܒ̈ܐ ܘܠܐ ܠܐ. ܥܠ ܗܘܟܐ ܡܫܝܚܘ ܒܬܛܘܝܒܬ ܕܡܪ ܠܗ ܥܠ ܐܘ ܛܘܪܘ، ܠܩܕ ܡܪ ܠܗ ܬܛܘܝܒܬ، ܟܐܡܪ ܬܘܒܘ ܟܬܢܐ ܠܒܝܐ نظيفܘ، ܒܗܢܐ ܟܚܘܙܢ ܐܠܗܘ. ܦܐܘ ܠܒܘ نظيفܘ، ܐܘ ܠܒܘ ܢܩܕܘ، ܗܢܘ ܝܘ ܕܩܘܕܪ ܚܘܙܝ ܐܠܗܘ. أما إذا ܟܬܠܗ ܐܝܟܪ̈ܬ ܒܝܫ̈ܐ ܘܚܕ ܗܪܟܐ ܒܢܝܢܐ، ܗܢܝ ܟܘܣܡܝ ܐܘ ܠܒܘ ܠܘ نظيفܘ، ܘܡܪܚܩܝ ܠܗ ܡܐܠܗܘ ܬܢܝ ܡܢ ܟܘܐ ܗܘ ܒܩܘܕܪ ܚܘܙܝ ܐܠܗܘ. ܐܝ ܐܡܝ ܠܘܢ ܫܠܝܐ، ܠܩܘܕܡ ܚܙܬ ܣܛܝܕܟ ܐܝ ܒܝܝ. ܐܝܡܢ ܐܝܢܐ ܩܕ ܬܘܝ ܛܘܪܬܘ ܠܩܘܕܡ ܒܬ ܚܙܬ ܪܘܚܟ ܐܝ ܒܝܝ. ܦܟܠ ܡܕܐ ܕܬܘܝ ܡܠܛܝܦܘ ܢܩܕܘ ܫܠܝܘ، ܩܘܕܪ ܥܘܟܣ ܐܣܪܬܘ ܕܐܠܗܘ ܒܚܝܠܐ ܕܐܢܩܝܬܘ. ܕܐܝܢܐ ܐܝܢܐ ܩܪܝ ܚܙܝܢܐ ܐܠܗܘ ܒܚܝܝܢܐ. ܐܝܢ ܐܒܘܢܐ، ܐܝ ܕܪܒܐ ܟܘ ܡܥܟܣ ܐܘ ܣܘܘܕܢܐ ܐܘ ܚܘܪܢܐ ܕܬܘܝ ܥܠܝ ܕܟܝܘܬܐ ܐܘ ܥܠܝ ܛܗܪܐ ܪܘܚܢܝܬܐ ܚܕܘܪܢܝܘ ܡܫܝܚܝܐ ܘܐܝ ܗܝܡܢܘܬܐ ܡܫܝܚܝܬܐ. ܡܟܡܠܝܢܐ ܡܕܐ ܕܐܡܪܢ إنه ܐܝ ܕܟܝܘܬܐ ܕܦܘܪܐ ܐܝܠܗ ܡܫܬܐܣܬܐ ܡܫܝܚܐ ܕܘ ܢܩܕ ܐܝ ܟܪܙܐ ܕܡܫܝܚܐ، ܕܘ ܫܘܪܐ ܡܫܬܝܕܐ ܟܘ ܡܪܝ ܝܣܩ ܠܘ ܛܘܪܐ ܘܦܐܫ ܟܘ ܡܘܠܦ. ܝܥܢܝ ܡܟܠ ܡܬܝ ܒܢ ܨܚܘܚܐ 15، 16 ܘ17، ܐܬ ܬܘܠܝܦܐ ܕܐܡܪ ܠܗ، ܟܡܝܠܗ، ܝܥܢܝ، ܐܘ خطاب ܕܘ ܡܠܟܐ، ܢܩܕ ܕܘ ܡܠܟܐ ܟܠ ܚܕ ܡܠܟܐ ܕܡܫܪܐ ܓܘ عهد ܕܝܕܐ، ܟܘ ܡܠܩܐ ܡܠܬܐ، ܗܝ ܟܘ ܡܫܟܠܐ ܙܝܬܣܬܐ ܕܘ ܪܢܓܐ ܕܝܕܐ، ܟܘ معبر عن ܪܢܓܐ ܕܝܕܐ، ܘܐܝ ܕܪܒܐ ܟܘܒܥ ܡܕܒܪ ܐܝ ܡܠܟܘܬܐ ܕܝܕܐ. ܦܐ ܡܫܝܚܐ ܣܬܐ ܫܒܚܐ ܠܫܡܗ ܢܩܕ ܡܫܪܐ ܠܗ ܡܫܬܝܕܐ ܝܣܩ ܥܠ ܛܘܪܐ ܘܡܘܠܦ ܠܗ، إصحاح ܕܬܠܬܐ ܐܩܡܝ، ܟܡܐ 15، 16، 17، ܘܓܢ ܡܬܝ، ܝܥܢܝ ܟܠ ܐܘ ܬܘܠܝܦܐ ܕܝܕܐ ܝܢܐ ܥܠ ܐܝ ܕܪܒܐ ܟܘܒܥ ܐܚܢܐ ܗܘܝܢܐ. ܘܐܕܝ ܐܡܪ ܠܗ ܚܕܐ ܡܦܘܗܡܐ ܛܘܒܐ، ܐܡܪ ܠܗ ܬܘܒܘ ܠܐ ܢܩܝܐ ܗܢ ܕܚܙܢ ܠܐܠܗܘ. ܘܬܠܢ ܬܫܥܘܪ ܬܛܒܝܒܬܢܝ، ܗܢ ܟܘ ܡܫܟܠܝ ܐܝ ܫܬܐܣܬܐ ܕܐܝ ܗܝܡܢܘܬܐ ܐܝ ܕܪܒܐ ܐܘ إنسان ܡܛܠܒ ܕܥܘܝܫ. ܦܐ ܐܝ وصية، ܢܩܕ ܟܐܡܪ، ܐܟ ܕܐܡܪ ܡܬܝ 23، ܢܩܕ ܟܐܡܪ إنه ܢܩܕ ܡܢ ܕܦܬ ܠܘܓܠ ܕܘ ܦܘܣܐ، ܢܩܕ ܠܪܘܢ ܣܟ ܦܘܝܫ ܢܕܝܦܐ. ܐܡܐ ܡܢ ܕܦܬ ܡܢ ܠܪܘܢ ܘܡܢ ܠܘܓܠ ܗܫ ܢܕܝܦ، ܗܫ ܘܣܚ ܗܘܝܐ، ܡܩܡ ܢܦܩ ܥܓܩ ܝܘ. لكن ܐܘ ܡܕܐ ܡܢ ܠܘܓܠ ܟܘ ܢܦܩ ܠܪܘܢ. ܘܠܪܘܢ ܠܐ ܬܝܘ مهم، ܝܥܢܝ، ܡܩܐ، ܝܥܢܝ، جوهري ܝܘ. ܠܐ ܟܡܐܬܪ ܥܠ ܠܘܓܠ. ܒܣ ܠܘܓܠ ܗܝ ܐܘ أساسي ܠܐܟܐ. ܟܘܬܝ ܠܘܓܠ، ܝܥܢܝ، ܗܕ ܠܒܘܟ ܢܕܝܦܐ ܗܕ، ܗܠܐ ܩܕ ܥܡܠܐ ܬܘܬܪ ܝܘ، ܐܝܢܐ ܩܠܐ ܝܘ، ܐܡܐ ܕܠܪܘܢ ܠܐ ܩܘܕܪܝ ܡܐܬܪܝ ܐܥܠܘ. ܐܡܐ إذا ܠܘܓܠ ܕܝܕܘܟ ܡܥܓܩ ܝܘ، ܘܠܝܬܠܘܟ ܗܝܡܢܘܬܐ، ܘܠܝܬܠܘܟ ܡܬܘܕܪܬ ܝܘ، ܡܩܐ ܡܫܝܚܬ، ܘܡܩܐ ܣܘܚܬ، ܘܡܩܐ ܠܒܫܬ ܢܕܝܦܐ، ܘܡܩܐ ܡܗܢܕܙܬ ܪܘܚܘܟ، ܘܡܩܐ ܢܦܩܬ ܫܦܝܪܐ، ܠܐ ܟܡܢܦܥ. إنه ܗܕ ܢܩܕ ܐܘ ܫܘܚܛܦܬܐ ܟܠܗ ܚܠܝܘ ܘܫܦܝܪܐ. ܡܢ ܩܕ ܡܫܓܘܠܬ ܡܘܝܘܩܐ، ܣܥܪܐ، ܒܚܬ ܥܠ ܐܘ ܥܡܐ، ܠܝܬܠܘܟ ܡܠܬܐ ܡܘܬܪܢܝܬܐ. ܡܢ ܐܘ ܥܡܐ ܗܕ ܝܘܡ ܚܒܝܕܘܟ، ܡܢ مستفيد، ܡܘ ܛܘܟܣܝܬܘܟ، ܡܘ ܫܟܠܝܬܘܟ، ܡܘ ܠܒܘܫܝܬܘܟ، ܡܩܐ ܡܚܬܠܘܟ ܦܪܦܢܬ، ܡܩܐ ܡܠܒܫܬܘܟ ܓܘܠܐ ܚܠܝܘ، ܡܚܬܠܘܟ ܕܗܒܐ، ܡܚܬܠܘܟ ܡܕܘܢܝ، ܒܣ ܠܝܬܠܘܟ ܡܠܬܐ ܡܘܬܪܢܝܬܐ. ܡܢ مستفيد ܐܝܢܐ ܩܠܐ. ܒܣ ܢܩܕ ܣܬܘ إنسان عادي، ܘܒܣ ܢܩܕ ܟܘ ܡܫܓܠ، ܥܡܐ ܟܘܒܥܝ ܫܡܥܝ ܐܫܓܠܝ ܕܝܕܝ. ܟܘܒܥܝ ܡܥܫܪܝ ܠܗ ܐܝ ܕܪܒܐ ܓܝ ܒܣܝܡܐ ܟܘܒܥܝ ܓܠܦܝ ܡܢܝ. ܦܗܢܐ ܡܢ ܠܘܓܠ ܕܝܕܝ ܡܠܝܐ ܝܘ ܒܚܘܒܐ، ܒܫܝܢܐ، ܒܡܪܚܡܢܘܬܐ، ܒܪܘܚܐ ܘܚܩ. ܦܗܢܐ ܡܩܕ ܠܒܫ ܠܪܘܢ، ܠܐ ܠܒܫ ܠܪܘܢ، ܠܒܫ ܓܘܠܐ ܥܬܝܩܐ، ܠܒܫ ܦܠܢ، ܣܘܟܐ، ܪܝܫܐ، ܠܐ ܬܝܐ ܡܕܐ مهم. ܐܘ مهم ܐܘ جوهر ܝܘ. ܦܐܚܢܐ ܗܘܟܐ ܡܫܝܚܐ ܡܘܠܦ ܠܢ إنه ܠܐ ܚܝܪܝܢܐ ܥܠ ܐܘ ܠܪܘܢ. ܚܝܪܝܢܐ دائما ܥܠ ܐܘ ܠܘܓܠ. ܘܠܐ ܡܢ ܠܘܓܠ ܟܡܐ، ܡܢ ܠܘܓܠ ܕܘ إنسان ܟܘ ܢܦܩܝ ܐܦܬܝܟܪܬ. ܗܪܟܐ ܡܫܝܚܐ ܐܡܪ ܠܗ ܠܐ. ܘلازم ܐܡܪ ܠܗ ܠܐ، ܠܐ إنه ܦܘܫ ܒܘܟܬܐ، ܦܘܫ ܐܒܝܢܐ. ܐܚܢܐ ܡܫܝܚܝ̈ܐ لازم ܐܡܝܢ ܡܥܟܘܣܝ ܡܚܘܝ ܐܒܝܢܐ. ܘܐܠܐ ܡܢ ܝܘ ܡܫܝܚܝܘܬܐ ܕܝܕܢ. ܘܟܬܒܐ ܩܕܝܫܐ، ܗܢܐ ܟܬܒܐ ܩܕܝܫܐ ܓܘ ܩܘܪܝܢܐ لازم ܠܐ ܦܘܫ ܐܘ ܡܡܠܠ، ܐܘ ܡܡܠܠܐ ܒܘ ܥܠ ܘܪܩܐ. لازم ܐܚܢܐ ܗܘܝܢܐ ܡܥܟܘܣܐ ܐܘ وصايا، ܐܘ ܝܠܦܢܐ ܕܡܫܝܚܐ ܡܚܘܢ ܒܥܒܕܝܕܢ، ܒܚܝܝܕܢ، ܕܡܝܗܝܢ ܐܢ ܡܫܝܚܝ̈ܐ. ܗܢܐ ܐܘ ܡܫܝܚܝܐ ܟܘ ܟܘܪܙ ܒܡܫܝܚܐ ܟܘ ܡܪ ܠܗ، ܟܘ ܡܪ ܠܗ ܐܝ ܕܪܒܐ ܡܫܝܚܐ، ܡܢ ܡܪ ܠܗ ܡܫܝܚܐ، ܐܝ ܕܪܒܐ ܡܘܠܦ ܠܗ ܡܫܝܚܐ. ܐܚܢܢ ܐܘܢܓܠܝܘܢ ܟܬܝܘ ܡܬܚܘܝ ܒܝܢ ܐܘ ܥܡܐ. ܗܬܝ، ܚܕ ܡܫܘܪܐ ܕܡܫܝܠܟ إنه ܐܝܕܢ ܒܘ ܡܬܚܘܝܢܐ، ܐܝܕܢ ܒܘ ܡܚܘܝܢܐ ܒܥܒܘܕܝܕܢ، ܒܘ ܬܘܦܨܝܕܢ، ܒܫܓܠܝܕܢ. ܒܣ ܢܩܕ لا سمح الله، ܐܚܢܐ ܗܘܝܢܐ ܠܐ ܡܫܝܚܝ̈ܐ ܫܪܝ، ܒܣ ܟܬܠܢ ܐܫܡܐ، ܦܠܚܐ ܐܫܡܐ ܡܫܝܚܝܐ، ܘܟܬܠܗ ܗܘܟܐ مظهر ܕܝ ܡܫܝܚܝܘܬܐ، ܘܒܘ ܚܫܒܥܝܬܐ، ܒܣ ܗܝ ܪܚܘܩܐ، ܟܬܠܗ غلبة ܐܚܬܝܐܘܬܐ ܟܣܠܗ. ܐܝܢܐ ܩܕ ܟܘܬܢ ܢܘܫ̈ܐ ܡܥܫܪܝ ܠܢ ܘܥܝܫܝ ܒܝܢܬܝܢ ܕܡܗܢܝ ܡܫܝܚܝ̈ܐ، ܗܢܐ ܟܐܡܪ ܚܘܒܐ ܘܡܗܝܡܢܘܬܐ ܘܫܪܪܐ، ܘܗܝ ܟܐܡܪ بالعكس ܢܘܦܐ. ܐܝܢܐ ܩܠܝܐ ܡܛܒܩ ܥܠܝܢܐ ܡܝ ܦܘܠܘܣ ܫܠܝܚܐ ܐܡܪ ܠܗ ܒܝ أهل ܩܘܪܢܬܘܣ. ܟܐܡܪ ܒܣܒܒܬܟܘ ܟܡܓܕܦ ܥܠ ܐܘ ܝܠܦܢܐ ܕܐܠܗܘܟܘ. إنه ܟܬܘܐ ܗܢ معارض ܬܡܐ ܒܘ ܙܒܢܐ، إنه على أساس ܗܘܝ ܡܫܝܚܝ̈ܐ ܒܣ ܗܝ ܥܝܫܝ ܗܘܘ ܐܚܬܝܬܐ، ܗܝ ܥܝܫܝ ܗܘܘ ܒܝܕ ܕܝ وثنية. ܦܐܡܪ ܠܗ ܒܣܒܒܬܟܘ ܟܡܓܕܦ ܥܠ ܫܡܐ ܕܡܫܝܚܐ. ܘܟܠ ܙܒܢ ܘܟܠ وقت، ܢܩܕ ܟܠ إنسان أو إنسانة أو ܟܢܫܐ ܟܡܐ ܗܢܝ ܡܫܝܚܝ̈ܐ ܒܣ ܢܩܕ ܥܝܫܬ ܥܘܡܪܐ ܒܝܢܬܝܗܝ، ܗܘ ܟܕ ܣܝܡܝ ܚܪܒ ܡܐ عبدي صنم أو ܚܪܒ ܡܐ غير ديني. ܠܝܬ علاقة ܒܡܫܝܚܝܘܬܐ غير ܡܘ شكل. ܐܝܢܐ ܩܠܝܐ ܡܢ ܟܘܐ ܟܡܐ ܗܢܝ ܡܫܝܚܝ̈ܐ، ܒܠܐ ܕܬܐ ܒܠܐ ܕܝ ܡܫܝܚܝܘܬܐ. ܦܐ ܗܘܝܢܐ ܛܘܦܣܐ، ܗܘܝܢܐ ܥܬܪܐ، ܗܘܝܢܐ ܓܫܠܐ ܠܘ ܥܡܐ ܕܠܘܬܐ ܕܝ ܡܫܝܚܝܘܬܐ. ܦܐ ܡܝ ܕܐܡܪ ܠܗ ܡܫܝܚܐ، ܗܪ ܟܐ ܡܛܒܩ ܠܘ ܚܕ ܐܡܪ ܠܗ إنه ܐܫܥܝܐ ܢܒܝܐ ܚܕ 700 ܫܢ̈ܐ ܥܠ ܐܘ ܙܒܢܐ ܐܝܕܝ، ܟܠ ܙܒܢܐ ممكن ܬܘܐ ܗܘܟܐ إنه ܥܡܐ ܒܫܓܠܝܐ، ܒܘ ܛܘܦܣܐ ܡܫܝܚܝ̈ܐ. ܒܣ ܒܥܒܘܕܬܗ ܘܒܚܝܬܗ ܟܬܢܐ عملي pratique ܪܚܘܩܐ ܡܢܗ. ܦܐ ܐܝܢܐ ܩܠܝܐ ܡܢ ܗܘܝ ܐܓܪܝ ܘܐܝ ܟܬܘܐ عبادة ܥܡ ܐܠܗܐ ܒܛܠܐ. ܘܘܝܠܗ ܠܗܘ ܕܟܣܝܡ، ܝܥܢܝ، عبادة ܒܛܠܐ. ܛܘܐ ܐܝܠܗ ܕܦܐܫ ܪܚܘܩܐ ܡܢ ܡܫܝܚܝܘܬܐ، ܘܠܐ ܥܒܪ ܡܫܝܚܝܘܬܐ، ܘܠܐ ܟܘܒܐ ܨܘܪܬܐ ܕܡܫܝܚܐ ܒܚܝܐ. ܘܝܠܗ ܐܝܠܗ. ܝܥܢܝ، ܚܕ ܡܪܐ ܕܦܐܫ ܢܪܘܬ، ܠܐ ܥܒܪ ܛܡܐ ܕܘܬܐ ܠܡܫܝܚܝܘܬܐ، ܒܣ ܦܐܫ ܒܥܒܘܕܐ ܕܝ وثنية ܘܕܝ عبدي صنم. ܚܙܪ ܡܢܒܗܝܢܐ ܪܘܚܝܢܐ، أو ܡܢܒܗܢܐ ܪܘܚܝ، ܡܢܒܗܢܐ ܪܘܚܝܢܐ ܟܠܝܢܐ، إنه ܠܐ ܢܦܠܝܢܐ ܒܘ ܡܝܕܢ. ܠܐ ܓܠܛܝܢܐ ܐܝ ܓܠܛܬܐ، ܠܐ ܣܝܡܝܢܐ احتياطاتي إنه ܛܘܦܣܝܕܢ ܘܫܟܠܝܕܢ ܡܫܝܚܝܐ، ܒܣ ܠܝܬܠܢ علاقة ܫܪܝܪܬܐ ܥܡ ܡܫܝܚܐ. ܐܝܢܐ ܐܒܘܢܐ، ܚܒܪܝܟܘ ܝܘ ܬܘܕܝ ܣܓܝ ܠܝ ܫܘܬܦܘܬܐ ܘܦܘܫܩܐ ܕܘ ܣܝܘܡܢܐ ܕܟܬܝܘ ܐܠܨܝܐ ܚܕ ܡܪܚܘ ܕܟܠ ܡܕܐ ܬܘܐ ܡܐ ܠܘ ܓܠܚܘܝܢܐ ܐܝ ܡܫܝܚܝܘܬܐ ܫܪܝܪܬܐ ܒܥܒܘܕܐ ܬܪܝܨܐ ܠܘ ܒܠܚܘܕ ܒܘ ܡܡܠܠܐ. ܕܡܝܢܢܟܘ ܬܘܕܝ ܣܓܝ ܐܒܘܢܐ ܢܩܐ ܚܪܬܐ ܡܛܝܢܐ ܠܝ ܚܪܝܬܐ ܕܘ ܙܒܢܝܕܢ، ܘܥܠ ܣܒܪܐ ܕܡܫܬܘܬܦܝܢܐ ܢܩܐ ܚܪܬܐ ܒܡܩܒܠܢܘܬܐ ܘܣܝܘܡܐ ܡܫܚܠܦܐ. ܬܘܕܝ ܣܓܝ ܐܒܘܢܐ. ܬܘܕܝ ܠܟ ܡܪܝ، ܬܘܕܝ ܠܦܪܚ ܣܘܒܘܪܘ، ܕܟܡܫܡܫܝܬܘ ܐܝܡܬܐ ܕܐܠܗܘ، ܐܠܗܘ ܡܒܪܟ ܥܠܝܟܘ ܘܕܒܪܟܘ ܚܝ̈ܐ ܒܣܝܡ̈ܐ ܘܟܘ ܫܘܪܘ ܒܘ ܬܫܡܫܬܟܘ. ܬܘܕܝ، ܬܘܕܝ ܣܓܝ ܐܒܘܢܐ، ܬܘܕܝ ܐܠܟܘܣܬܐ.